ଆର୍ ଫେସବୁକ, ହ୍ୱାଟ୍ସଆପ ର ଚାଟିଂ କେ ଡିଲେଟ ଦେବ ନ ମାରି। ହେ ମତେ ଭୁଲିଯ ନ ଗୋ ରାଜା, ଛାଡ଼ି ଦିଅ ନ, ପଛେ ନାଇଁ କରବ ଗାଲି। ମୋର୍ ତ ପିନ୍ଧାନି ସରିଗଲା ନ ଗୋ, ବରାତି ଆଏମେ ଖାଲି। ଖାଲି ବରାତି ଆଇଲେ ହେବା? ହେ ଗୋ ମାମୁ। ଆର୍ ସେଟା ନେଇ ଦିଅ। ବହୁତ ଭଲ ପାଉଥିଲେ। ଇ ବର୍ଷ ନେମି ବଏଲେ, ଆରେ ବର୍ଷ ନେ 2003ରେ ଠିକ୍ କରିଥିଲେ ମତେ। 2003? ସେଟା ନାଇଁ ହେଇପାରେ, 2004ରେ ବି ନେମି ବଏଲେ। ତୁଇ ବୁଢ଼ୀ ହେଲୁ ନ। 2025 ହେଇଗଲା ପଛେ, କେତେବେଲେ ବି ତ ବୟସ ଗଲାନ ପଛେ। ହଏ, କାଁ ନାଇଁ ବୋଲୁଛ? ହସି ଦେଖୁଛ କାଁ ମା ଗୋ? ହେ ମାମୁ ଗୋ। ଆର୍ ଫ୍ରେଣ୍ଡସିପ୍ ଥିଲା ବୋଲି ବାବୁ ଗୋ, ସବୁ ଦେବ ପାସରି। ଆର୍ ଫେସବୁକ ହ୍ୱାଟ୍ସଆପ ର ଚାଟିଂ କେ ଡିଲେଟ ଦେବ ନ ମାରି। ଆର୍ ଫ୍ରେଣ୍ଡସିପ୍ ଥିଲା ବୋଲି ବାବୁ ଗୋ, ସବୁ ଦେବ ପାସରି। ଆର୍ ଫେସବୁକ ହ୍ୱାଟ୍ସଆପ ର ଚାଟିଂ କେ ଡିଲେଟ ଦେବ ନ ମାରି। ଏ ମତେ ଭୁଲିଯ ନ ଗୋ ରାଜା, ଛାଡ଼ି ଦିଅ ନା, ମତେ ଭୁଲିଯ ନ ଗୋ ରାଜା, ଛାଡ଼ି ଦିଅ ନା। ନାଇଁ କରବ ଗାଲି, ମତେ ପଛେ ନାଇଁ କରବ ଗାଲି। ମୋର୍ ତ ପିନ୍ଧାନି ସରିଗଲା ନ, ବରାତି ଆଏମେ ଖାଲି। ମୋର୍ ତ ବିହାଟା ହେଇଗଲା ନ, ବରାତି ଆଏମେ ଖାଲି। ମୋର୍ ତ ପିନ୍ଧାନି ସରିଗଲା ନ ଗୋ, ବରାତି ଆଏମେ ଖାଲି ଗୋ, ବରାତି ଆଏମେ ଖାଲି। ହେ ପିଲା ଗୋ, ଆର୍ କାଁ ଜାନଛ କେଁ? ଆର୍ ହୋଟେଲ ଥି ଖାନା ପିନା, ସ୍କୁଟି ଥି ଆନା ଜାନା, ବୁଲି ଯିବ ବରତିଆ। ଆର୍ ମତେ ତମେ କେବେ ଭଲ ପାଉଥିଲି ବୋଲି ନାଇଁ କରବ ବହୁରିଆ। ହୋଟେଲ ଥି ଖାନା ପିନା, ସ୍କୁଟି ଥି ଆନା ଜାନା, ବୁଲି ଯିବ ବରତିଆ। ଆର୍ ମତେ ତମେ କେବେ ଭଲ ପାଉଥିଲି ବୋଲି ନାଇଁ କରବ ବହୁରିଆ। ଆଚ୍ଛା, ଆଚ୍ଛା। ମତେ ଭୁଲିଯ ନ ଗୋ ରାଜା, ଛାଡ଼ି ଦିଅ ନା, ମତେ ଭୁଲିଯ ନ ଗୋ ରାଜା, ଛାଡ଼ି ଦିଅ ନା। ପଛେ ନାଇଁ କରବ ଗାଲି, ଏ ରାଜା, ପଛେ ନାଇଁ ଦେବ ଗାଲି। ମୋର୍ ତ ପିନ୍ଧାନି ସରିଗଲା ନ, ବରାତି ଆଏମେ ଖାଲି, ବରାତି ଆଏମେ ଖାଲି। ମୋର୍ ତ ବିହାଟା ଫିକ୍ସ ହେଲା ନ, ବରାତି ଆଏମେ ଖାଲି, ବରାତି ଆଏମେ ଖାଲି। ମାମୁ ଗୋ, ବରାତି ଆଏମେ ଖାଲି ଗୋ, ବରାତି ଆଏମେ ଖାଲି। ହେ ଅଧା ଦୂର ଗୋ ମାମୁ। ଜୁହାର ମା ତତେ। ହଏ। ଆର୍ ରକ୍ଷା କରିଥିବୁ ମେତେ। ସତେ କେଁ? ହଏ। ହେ ନୂଆ ଗାଡ଼ିକେ ଚୁନା ଡାବର। ମାର ଡାଲା ରେ। ହେ ନୂଆ ଗାଡ଼ିକେ ଚୁନା ଡାବର ଗୋ ମାମୁ, ମତେ ଝା କରୁଛେ ମା। ବଟିକା ଖା। ମତେ ଫା କରୁଛେ ଗୋ। ଉଷ ଖା। ହେ ମତେ ନେଇ ଛାଡ଼ କୋଡ଼େ ଦୂର। ସାଇକଲ ନେଇ ନ। ସତେ ଗୋ ମାମୁ। ଭର୍ତ୍ତା ଦେ ଝାରି ଦେ। ହେ ପିଲା ଗୋ। ହେ ନୂଆ ଗାଡ଼ିକେ ଚୁନା ଡାବର।